ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܒܗܘܝܐ ܚܕܒܫܒܐ، ܒܗܘܝܐ ܝܠܗ ܚܕܒܫܒܐ ܕܚܡܫܐ ܕܫܠܝܚ̈ܐ، الرسل ܝܢ ܐܦܣܛܘܠܘܣ. ܘܐܝܢܝ ܕܓܘ ܕܐܗܐ ܡܪܥܝܬܐ ܕܡܪܬܝ ܡܪܝܡ، ܝܢ ܫܘܬܢ ܐܗܐ ܚܠܡܬ ܕܝܠܗ ܦܝܫܠܗ ܡܘܟܡܠܬܐ ܕܪܙܐ ܐܠܗܝܐ، ܒܗܕܝܪܘܬܐ ܕܟܠܢ ܟܗܢ̈ܐ ܘܡܫܡܫܢ̈ܐ ܘܙܡܪ̈ܢܐ، ܟܠܝܐ ܝܘܚ ܩܡ ܗܕܝܪܘܬܐ، حضور ܝܢ presence ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܩܕ ܟܠܢ ܚܪܬܐ ܒܬ ܩܪܒܚ، ܒܬ ܫܩܠܚ ܩܘܪܒܢܐ ܩܕܝܫܐ، ܕܗܘܐ ܩܐ ܫܘܒܩܢܐ ܕܓܢܗ̈ܐ ܘܚܛܝܬ̈ܐ ܕܚܕ ܚܕ ܡܢܢ ܕܝܠܗ ܝܬܝܒܐ ܠܐܟܐ. ܘܐܚܢܢ ܓܘ ܕܐܗܐ ܝܘܡܐ ܕܒܓܡܥܐ ܝܘܚ ܓܘܗ، ܟܠܢ ܒܝܕܥܝܐ ܝܘܚ ܩܕ ܡܢ ܩܕܡ ܬܪܝ ܝܘܡܢ̈ܐ ܬܠܬܐ ܥܒܝܕ ܗܘܐ ܠܢ ܬܫܡܫܬܐ ܘܥܘܦܝܐ ܕܚܕ ܙܘܓܐ ܒܪܝܟܐ، ܐܝܢܝ ܕܡܢ ܓܘܢ ܫܘܢܝ ܠܗ ܡܢܚܐ ܓܝܡܣ ܘܙܐ ܟܠܦܬܗ ܡܪܢܝܬܐ. ܐܝܢܝ ܕܐܢܝ ܡܢ ܩܕܡ ܚܕܟܡܐ ܥܕܢܬ̈ܐ ܩܘܒܠ ܗܘܐ ܠܗܘܢ ܠܓܢܝܗܝ ܙܘܘܓܐ، ܓܘܪܐ، ܘܚܝܐ ܠܗܘܢ ܒܚܝܘܬܐ ܒܣܝܡܬܐ، ܚܘܒܐ ܡܢ ܥܘܕܠܐ، ܩܘܪܒܐ ܕܡܪܝܐ ܐܠܗܐ ܘܩܘܪܒܐ ܕܐܢܫ̈ܐ، ܘܝܗܘܘ ܐܢܫ̈ܐ ܡܫܡܫܢ̈ܐ، ܒܕܘܙܘܬܐ ܝܗܘܘ ܐܢܫ̈ܐ ܕܚܠܡܬ، ܝܪܚܛܝ ܗܘܘ ܩܕ ܡܛܝ ܗܘܘ ܩܐ ܗܝܪܬܐ ܕܟܠ ܚܕ ܐܢܫܐ ܕܛܠܒ ܗܘܐ ܡܢܗ. ܘܗܡܘܢܐ ܝܘܢ ܩܕ ܗܘ ܡܢܕܝ ܕܐܢܝ ܬܪܝ ܦܠܚ ܠܗܘܢ ܥܠ ܦܬܐ ܕܐܪܥܐ، ܗܡܘܢܐ ܝܘܢ ܗܝ ܗܕܝܪܘܬܐ ܕܟܠܢ ܒܝܘܡܐ ܕܥܪܘܒܬܐ، ܡܢ ܟܗܢ̈ܐ، ܡܢ ܥܕܬܐ ܟܠܕܝܬܐ، ܣܘܪܝܝܐ، ܡܢ ܐܢܫ̈ܐ ܕܠܐ ܡܢܝܢܐ، ܡܢ ܫܡܫ̈ܐ، ܟܠܗ ܝܗܘܐ ܦܪܥܬܐ ܕܗܘ ܚܘܒܐ ܒܣܝܡܐ، ܗܘ ܦܘܠܚܢܐ ܛܒܐ، ܩܕ ܐܢܝ ܬܪܝ ܦܪ̈ܨܘܦܐ ܩܡ ܥܒܕܝ ܠܗ ܩܐ ܡܬܚܐ ܕܫܢ̈ܐ ܕܚܝܝܗܝ ܥܠ ܦܬܐ ܕܐܪܥܐ. ܘܐܢ ܒܩܪܚ ܓܢܢ ܟܠܢ ܕܝܘܚ ܝܬܝܒܐ ܠܐܟܐ ܘܐܢܝ ܕܝܗܘܘ ممكن ܗܕܝܪ̈ܐ ܕܗܘ ܝܘܡܐ ܓܘ ܬܫܡܫܬܐ، ܐܢ ܒܩܪܚ ܗܘܐ ܡܢ ܬܪܘܝܗܝ ܓܝܡܣ ܘܡܢ ܡܪܢܝܬܐ، ܐܗܐ ܒܘܩܪܐ: ܡܘ ܠܘܒܠ ܠܘܟܘܢ ܡܢܘܟܘܢ؟ ܐܗܐ ܒܘܩܪܐ ܐܠܗܐ ܒܩܘܪܐ ܝܠܗ ܩܐ ܕܝܝ ܘܩܐ ܕܝܘܟܘܢ. ܡܘ ܠܘܒܠ ܠܗܘܢ ܓܝܡܣ ܘܡܪܢܝܬܐ ܡܢܝܗܝ؟ ܡܘ ܒܬ ܠܒܠܢ ܐܢܐ؟ ܡܘ ܒܬ ܠܒܠܬ ܐܢܬ؟ ܡܘ ܒܬ ܠܒܠܬ ܐܢܬ؟ ܟܠ ܡܢܕܝ ܕܐܝܬ ܗܘܐ ܠܗܘܢ ܫܒܝܩ ܠܗܘܢ ܦܬܐ ܕܐܪܥܐ. ܐܬܝܐ ܝܘܚ ܠܕܐܗܐ ܥܠܡܐ ܐܝܟ ܕܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܣܦܝܩܐ، ܡܢܗ ܒܬ ܦܪܩܚ ܣܦܝܩܐ. ܘܐܕܝܘܡ ܫܡܥ ܠܢ ܓܘ ܐܘܢܓܠܝܘܢ، ܐܝܡܢ ܕܡܪܢ ܗܡܙܘܡܐ ܝܗܘܐ ܩܐ ܕܝܢ ܒܕܗܘ ܡܬܠܐ ܡܥܓܒܢܐ، ܟܐ ܩܪܝ ܠܗ ܗܘ غني غبي. ܗܘ ܐܢܫܐ rich ܕܝܗܘܐ ܙܢܓܝܢ، ܐܝܢܐ ܝܗܘܐ stupid، ܣܒܒ ܠܐ ܝܗܘܐ ܒܝܕܥܝܐ ܕܐܟܝ ܬܓܒܪ ܗܘܐ. ܟܠ ܡܢܕܝ ܒܠܚܡܐ ܝܠܗ ܡܢ ܐܕܝܘܡ ܩܨܬ ܕܐܢܐ ܥܢܝܕ̈ܐ ܕܐܕܝܘܡ ܡܘܕܟܪܐ ܠܢ، ܩܕ ܕܐܟܝ ܡܘܬܐ ܝܠܗ ܚܦܛܢܐ، ܕܐܟܝ ܡܘܬܐ ܟܐ ܫܩܠ ܠܗܘܢ ܚܝ̈ܐ ܕܐܢܫܐ، ܓܘ ܪܦܦܐ ܕܒܪܢܫܐ ܠܐ ܝܠܗ ܣܦܝܪܐ. ܐܗܐ ܐܢܫܐ ܫܡܥ ܠܢ ܐܡܝܪܗ ܡܢܕܝ ܓܘܪܘܣ ܠܗ ܘܐܪܥܬܝ ܓܘܪܘܣ ܠܗܘܢ، ܒܬ ܓܡܥܢ ܘܒܬ ܓܡܥܢ، ܘܒܬ ܐܡܪܢ ܩܐ ܓܢܝ، ܗܡܫܐ ܝܗܘܐ ܒܘܬ ܓܢܗ ܬܚܡܘܢܐ ܐܚܟܝ، ܒܬ ܥܒܕܢ ܩܐ ܓܢܝ ܗܕܟܐ ܘܒܬ ܓܪܘܣܢ ܐܡܒܪܝ. ܐܝܢܐ ܐܬܐ ܠܗ ܚܕ ܩܠܐ ܩܐ ܕܝܗ ܘܐܡܝܪܗ: ܐܕܝܘܡ ܓܢܘܟ ܒܬ ܫܩܠܝ ܠܗ ܡܢܘܟ. ܐܕܝܘܡ ܓܢܘܟ ܒܬ ܫܩܠܝ ܠܗ ܡܢܘܟ. ܐܢܝ ܕܗܘܕܪܐ ܠܘܟ ܩܐ ܡܢܝ ܒܬ ܦܝܫܝ، ܩܐ ܡܢܝ ܒܬ ܗܘܝ؟ So ܐܗܐ ܩܠܐ ܕܡܫܝܚܐ ܝܗܒܠ ܠܗ ܩܐ ܕܝܢ 2000 ܫܢ̈ܐ ܡܢ ܩܕܡ ܐܕܝܐ، ܩܐ ܚܕ ܚܕ ܡܢܢ ܒܐܡܪܐ ܝܠܗ. ܩܐ ܚܕ ܚܕ ܡܢܢ. ܓܢܢ، ܪܘܚܐ ܕܝܢ ܒܬ ܦܝܫܐ ܫܩܝܠܬܐ ܡܢܢ ܡܘܚܒ̈ܝ، ܓܘ ܚܕ ܪܦܦܐ، ܚܕ ܥܕܢܐ ܕܠܐ ܝܘܚ ܐܚܢܢ ܗܝܟ ܥܕܢܐ ܣܦܝܪ̈ܐ. ܐܝܟ ܕܐܡܝܪܝ، ܓܝܡܣ ܘܡܪܢܝܬܐ ܗܝܟ ܠܐ ܝܗܘܐ ܬܘܚܡܢܐ ܩܕ ܐܢܝ ܒܕܐܗܐ ܝܘܡܐ، ܒܕܗܘ ܝܘܡܐ ܒܬ ܡܝܬܝ ܗܘܘ. ܘܠܐ ܐܢܐ ܘܐܢܬ ܒܝܕܥܝܐ ܝܘܚ ܒܕܡܢܝ ܝܘܡܐ ܒܬ ܡܝܬܚ. ܩܐ ܒܘܬ ܕܐܗܐ ܩܡ ܥܒܕ ܠܢ ܡܫܝܚܐ ܗܫܝܪ ܘܪܥܝܫܐ، ܣܒܒ ܡܘܕܥ ܠܗ ܩܐ ܕܝܢ ܩܕ ܡܘܬܐ ܝܠܗ ܓܢܒܐ. So ܐܚܢܢ ܓܘ ܕܐܗܐ ܥܕܢܐ ܕܐܕܝܘܡ ܒܓܡܥܐ ܝܘܚ ܡܢ ܐܒܗ̈ܐ ܕܬܪܘܝܗܝ ܡܢܚܐ ܓܝܡܣ ܘܡܪܢܝܬܐ، ܘܡܢ ܟܠܘܟܘܢ ܕܝܬܘܢ ܓܡܝܥܐ ܘܫܪܘܟܐ، ܩܕ ܚܙܐ ܗܘܐ ܠܢ ܙܘܕܐ ܡܢ 1000 ܓܢܬ̈ܐ ܓܘ ܕܗܘ ܝܘܡܐ، ܘܐܕܝܘܡ ܓܘ ܕܐܗܐ ܥܘܡܪܐ ܕܝܬܘܢ ܓܡܝܥܐ ܙܘܕܐ ܡܢ ܒܠܟܐ ܗܠ 1000 ܐܚܪ̈ܢܐ. ܚܙܐ ܠܢ ܩܕ، ܘܒܥܝܚ ܐܡܪܚ ܩܕ ܟܐ ܟܠܐ ܡܘܚܢ ܚܕܟܡܐ ܓܗ̈ܐ ܕܘܙܘܬܐ ܟܡܐ ܕܐܝܬܠܢ ܢܣܝܢܐ، ܟܡܐ ܕܐܝܬܠܢ ܝܘܠܦܢܐ، ܐܝܢܐ ܡܘܚܢ ܟܐ ܟܠܐ ܒܚܕ ܡܢܕܝ ܟܐ ܨܕܡܚ ܒܝܗ، ܕܝܠܗ ܡܘܬܐ. ܟܐ ܟܠܚ ܬܡܐ ܟܠܗ ܝܕܥܬܢ، ܝܘܠܦܢܢ، wisdom ܕܝܢ، ܥܩܠܕܪܘܬܐ ܕܝܢ ܟܐ ܟܠܝܐ. ܩܡܘ؟ ܡܘܕܝ ܝܗܘܐ ܥܠܬܐ، ܡܘܕܝ ܝܗܘܐ ܣܒܒ؟ ܐܝܟ ܕܐܡܝܪܝ، ܠܐܝܟܐ ܒܬ ܐܙܠܝ؟ So ܓܘ ܟܠܗ ܕܐܢܝ ܐܗܘܠܬ̈ܐ ܕܗܘܚ ܐܚܢܢ ܓܘ ܚܫܐ ܘܓܘ ܬܥܙܝ، ܟܐ ܫܡܥܚ ܚܕ ܩܠܐ ܗܕܟܐ ܒܐܬܝܐ ܐܝܟ ܕܐܢܝ ܛܝܪ̈ܐ ܩܕܡܬܐ ܓܠܕܐ ܗܘܝ ܒܙܡܪܐ، ܟܐ ܫܡܥܚ ܠܗ ܩܠܐ ܕܐܘܢܓܠܝܘܢ ܒܐܬܝܐ ܓܘ ܢܬܝܬܢ. ܫܡܥܚ ܠܗ ܩܠܐ ܕܝܫܘܥ ܢܨܪܝܐ ܕܒܟܐ ܠܗ ܥܠܢ. ܗܘ ܩܠܐ ܒܣܝܡܐ ܕܐܡܝܪܗ ܩܐ ܡܪܬܐ ܘܩܐ ܡܪܝܡ: ܐܢܐ ܝܘܢ ܢܘܚܡܐ ܘܚܝ̈ܐ. ܐܢ ܐܢܫܐ ܗܡܢ ܒܝܝ، ܐܢ ܗܘܡܢܗ ܒܝܝ، ܐܘܦܢ ܡܐܬ ܒܬ ܚܝܐ. ܟܡܐ ܒܣܝܡܐ ܝܠܗ ܐܗܐ ܩܠܐ ܕܝܫܘܥ، ܐܝܡܢ ܡܬܚ ܠܗ ܓܘ ܠܒܘ̈ܬܢ، ܟܐ ܫܒܩ ܟܠܗ ܚܫܐ ܕܝܢ ܟܐ ܡܪܡ ܠܗܘܢ. ܟܠܗ ܚܫܐ ܘܓܘܢܓܪܐ ܕܝܢ ܟܐ ܡܪܡ ܠܗܘܢ. ܐܢܐ ܬܪܝ ܓܢܬ̈ܐ ܡܘܚܒ̈ܝ، ܓܒܪܐ ܘܒܟܬܐ، ܡܘܚܒ ܠܗܘܢ ܐܘܕܠܐ ܐܝܟ ܕܐܡܝܪܝ، ܘܚܝܐ ܠܗܘܢ ܒܚܕ ܚܘܒܐ ܒܣܝܡܐ، ܘܩܡ ܓܡܥ ܠܗܘܢ ܐܠܗܐ ܓܘ ܚܕܟܡܐ ܚܝ̈ܐ ܡܢ ܐܘܕܠܐ ܒܣܝܡܐ، ܘܓܘܓ ܠܗܘܢ ܡܢ ܐܘܕܠܐ. ܐܝܢܐ ܗܪ ܒܗܝ ܥܕܢܐ ܗܘ ܡܪܝܐ ܒܓܢܗ ܦܩܕ ܠܗ ܩܕ ܗܕܝܐ ܥܕܢܐ ܝܠܗ ܩܕ ܐܙܠܝ ܠܚܕ ܫܘܦܐ ܪܒܐ ܪܒܐ ܒܘܫ ܪܗܬ ܡܢ ܕܐܗܐ ܕܘܢܝܐ ܕܐܚܢܢ ܒܚܝܐ ܝܘܚ ܓܘܗ. ܡܢ ܕܐܗܐ ܕܘܢܝܐ ܕܐܚܢܢ ܒܚܝܐ ܝܘܚ ܓܘܗ. ܗܘܐ ܠܗܘܢ ܕܣܬܐ ܚܒܪ̈ܘܬܐ ܡܢ ܐܘܕܠܐ ܠܦܬܐ ܕܐܪܥܐ. ܗܪ ܒܗܝ ܥܕܢܐ ܙܐ ܐܘܦ ܓܘ ܦܪܕܝܣܐ ܗܘܐ ܠܗܘܢ ܡܢ ܐܘܕܠܐ. ܣܒܒ ܐܢܐ ܗܝܡܢܘܬܝ ܗܕܟܐ ܝܠܗ، ܡܢܕܝ ܕܝܢ ܗܘܐ ܚܙܝܐ ܒܡܢܚܐ ܓܝܡܣ. ܗܪ ܗܕܟ ܙܐ ܡܢܕܝ ܕܒܫܡܥܐ ܝܘܢ ܒܣ ܕܡܢܚܬܐ ܡܪܢܝܬܐ. ܒܙܒܘܢܘܬܝ، ܒܚܛܝܘܬܝ ܒܐܡܪܐ ܝܘܢ، ܛܘܒܐ ܥܠܘܟܘܢ، ܣܒܒ ܕܘܙܘܬܐ، ܗܘ ܩܠܐ ܕܐܡܝܪܗ ܩܐ ܛܝܛܘܣ ܡܢ ܝܡܝܢܐ، ܐܕܝܘܡ ܒܬ ܗܘܝܬ ܥܡܝ ܓܘ ܦܪܕܝܣܐ، ܗܪ ܗܘ ܩܠܐ ܝܠܗ ܕܐܡܝܪܗ ܩܐ ܬܪܘܝܗܝ، ܐܕܝܘܡ ܥܡܝ ܒܬ ܗܘܝܬܘܢ ܓܘ ܦܪܕܝܣܐ. ܥܡܝ ܡܢ ܣܗܕ̈ܐ ܡܢ ܩܕܝܫ̈ܐ ܒܬ ܗܘܝ ܓܘ ܦܪܕܝܣܐ. ܐܠܗܐ ܠܐ ܦܪܫ ܠܗܘܢ ܠܒܘ̈ܬܐ ܡܘܚܒ̈ܝ، بالعكس، ܗܦܟܐܝܬ. ܐܝܢܐ ܟܐ ܚܦܩ ܠܕܐܢܝ ܕܝܢܐ ܫܡܝܛܐ ܒܠܒܐ. ܗܘ ܠܐ ܫܕܪ الألم ܝܢ pain ܝܢ ܡܪܥܐ ܩܐ ܒܪܢܫܐ، ܐܠܐ ܒܓܢܗ ܟܐ ܛܥܢ ܡܢܢ. ܐܝܟ ܕܐܡܝܪܝ، ܗܝܟ ܥܕܢܐ ܠܐ ܦܪܡܝܚ. ܘܟܡܐ ܕܣܚܣܚ ܘعباقرة ܕܕܘܢܝܐ ܘفلاسفة ܕܕܘܢܝܐ ܟܐ ܟܠܝ ܩܡ ܕܐܗܐ ܡܢܕܝ، ܐܘܦ ملحدين، atheists، ܟܐ ܟܠܝ ܩܡ ܕܐܗܐ ܒܘܩܪܐ: ܐܝܬ ܚܕ ܡܢܕܝ ܡܢ ܒܬܪ ܡܘܬܐ؟ ܡܘܬܐ ܠܐ ܝܠܗ end، ܠܐ ܝܠܗ نهاية. ܐܝܬ ܚܕ ܡܢܕܝ ܡܢ ܒܬܪ ܡܘܬܐ. So ܩܐ ܒܘܬ ܕܐܗܐ، ܐܝܡܢ ܕܡܛܚ ܠܕܐܗܐ ܕܘܟܐ ܕܚܫܐ، ܟܐ ܬܟܪܚ ܐܚܟܝ ܗܡܙܡܢ ܕܐܠܗܐ، ܕܒܐܡܪܐ ܝܠܗ ܩܐ ܕܝܢ ܡܪܢ ܡܢܕܪܫ: ܠܐ ܫܒܩܢܘܟܘܢ ܝܬܘܡ̈ܐ. ܠܐ ܫܒܩܢܘܟܘܢ ܝܬܘܡ̈ܐ، ܐܢܐ ܒܓܢܝ ܒܬ ܐܬܢ ܟܣܠܘܟܘܢ. ܡܘܬܐ ܡܘܚܒ̈ܝ ܠܐ ܝܠܗ ܡܦܫܬܐ ܒܫܝܢܐ ܩܐ ܗܡܫܐ. ܕܘܙ ܐܚܢܢ ܐܝܟ ܐܢܫ̈ܐ ܡܕܢܚܝ̈ܐ ܪܒܐ ܦܫܡܚ ܘܪܒܐ ܒܟܚ. ܐܝܢܐ ܒܕܘܙܘܬܐ ܡܘܬܐ ܝܠܗ ܚܕ ܦܪܫܬܐ ܩܐ ܚܕ ܥܕܢܐ ܪܒܐ ܟܪܝܬܐ ܝܠܗ. ܓܝܡܣ ܘܡܪܢܝܬܐ ܚܫ ܠܗܘܢ، ܒܬ ܐܬܝܐ ܚܕ ܥܕܢܐ ܐܚܢܢ ܒܬ ܐܙܠܚ ܒܬ ܬܦܩܚ ܒܝܗ ܐܢ ܝܘܚ ܟܪ̈ܣܛܝܢܐ ܫܪܝܪ̈ܐ. ܐܘܦ ܐܚܢܢ ܒܬ ܚܙܚ ܠܗܘܢ ܬܡܐ. ܒܬ ܚܙܚ ܚܕ ܗܘ ܐܚܪܢܐ. ܐܝܟ ܕܚܙܐ ܠܗ ܠܥܙܪ ܩܐ ܒܒܢ ܐܒܪܗܡ، ܒܬ ܚܙܚ ܚܕ ܗܘ ܐܚܪܢܐ. ܐܚܢܢ ܟܐ ܗܡܢܚ ܩܕ ܡܫܝܚܐ ܓܠܒ ܠܗ ܠܡܘܬܐ، ܘܟܠܗ ܐܢܝ ܕܝܢܐ ܡܝ̈ܬܐ ܒܡܫܝܚܐ ܝܢܐ ܚܝ̈ܐ ܥܡܗ. ܩܐ ܒܘܬ ܕܐܗܐ ܩܐ ܐܒܗ̈ܐ ܕܓܝܡܣ ܘܐܒܗ̈ܐ ܕܡܪܢܝܬܐ ܒܥܝܢ ܐܡܪܢ ܩܕ ܐܚܬܘܢ ܠܐ ܝܬܘܢ ܒܢܘܫܘܟܘܢ. ܥܕܬܐ ܟܠܗ ܝܠܗ ܥܡܘܟܘܢ. ܥܕܬܐ ܟܠܗ ܝܠܗ ܥܡܘܟܘܢ. ܘܠܥܠ ܡܢ ܟܠ ܡܢܕܝ ܡܫܝܚܐ ܝܠܗ ܥܡܘܟܘܢ. ܗܘ ܡܫܝܚܐ ܕܒܟܐ ܠܗ ܥܠ ܠܥܙܪ ܡܢܘܟܘܢ ܙܐ ܒܒܟܝܐ ܝܠܗ. ܗܘ ܡܫܝܚܐ ܕܝܗܘܐ ܐܠܗܐ ܒܓܢܗ، ܐܝܢܐ ܐܠܗܘܬܗ ܠܐ ܫܒܩ ܠܗ ܩܕ ܗܝ ܐܢܫܘܬܗ ܕܠܐ ܩܒܠܐ ܗܘܐ ܚܫܐ ܘܒܟܝ ܗܘܐ ܥܠ ܠܥܙܪ ܠܟܝܢܐ ܕܐܢܫܐ، ܗܘ ܡܢܘܟܘܢ ܒܒܟܝܐ ܝܠܗ. ܘܗܘ ܩܐ ܕܝܘܟܘܢ ܒܐܡܪܐ ܝܠܗ: ܛܘܒܐ ܠܥܒܕܢ̈ܐ ܕܬܥܙܝ، ܐܢܝ ܒܬ ܦܝܫܝ ܝܗܒܐ ܠܒܐ. ܗܘ ܒܬ ܝܗܒܠ ܠܘܟܘܢ ܠܒܐ. ܐܠܗܐ ܒܦܘܡܐ ܕܐܫܥܝܐ ܐܡܝܪܗ: ܩܡܘ ܒܗܘܝܐ ܝܡܐ ܕܗܨܠܐ ܡܢܫܝܐ ܩܕ ܡܡܨܐ ܠܗ ܩܐ ܒܪܘܢܗ؟ ܗܝܟ ܥܕܢܐ ܠܐ ܗܘܐ ܐܗܐ ܡܢܕܝ. ܝܢ ܝܡܐ ܒܪܘܢܐ ܕܗܘܨܠ ܠܗ ܫܒܩܐ ܠܗ، ܗܝܟ ܥܕܢܐ ܠܐ ܗܘܝܐ. ممكن ܚܕܟܡܐ ܓܗ̈ܐ ܒܐܡܪܐ ܝܠܗ ܟܬܒܐ ܩܕܝܫܐ ܒܬ ܡܢܫܝ، ܐܝܢܐ ܡܪܝܐ ܒܐܡܪܐ ܝܠܗ ܩܐ ܕܝܝ ܘܩܐ ܕܝܘܟܘܢ، ܐܢܐ ܗܝܟ ܠܐ ܡܢܫܝܢܘܟܘܢ. ܐܢܐ ܗܝܟ ܠܐ ܡܢܫܝܢܘܟܘܢ، ܡܪܝܐ ܒܐܡܪܐ ܝܠܗ. So ܡܪܝܐ ܩܐ ܕܝܘܟܘܢ، ܘܝܠܝܡ ܘܣܢܚܝܪܘ ܘܟܠܗ ܐܒܗ̈ܐ ܕܥܢܝܕ̈ܐ، ܡܪܝܐ ܠܐ ܡܢܫܝ ܠܘܟܘܢ، ܡܪܝܐ ܒܬ ܗܘܐ ܡܢܘܟܘܢ. ܣܒܒ ܐܚܢܢ ܠܐ ܣܓܕܚ ܠܚܕ ܐܠܗܐ ܕܝܠܗ ܪܚܩܐ ܡܢܢ. سبحانه وتعالى ܐܚܢܢ ܠܐ ܐܡܪܚ. ܠܐ ܝܠܗ ܚܕ ܐܠܗܐ ܕܝܠܗ ܪܚܩܐ ܡܢܢ، ܠܐ ܓܫܩ ܒܥܓܙܝܬܢ ܘܓܘܢܓܪܢ، ܠܐ. ܐܠܐ ܝܠܗ ܓܘܢ، ܝܠܗ داخل ܕحزن ܕܝܢ، ܝܠܗ ܓܘ ܚܫܢ، ܓܘ ܓܘܢܓܪܢ، ܝܗܘܐ ܡܢܢ ܘܝܒܟܐ ܥܡܢ، ܐܝܟ ܕܒܟܐ ܠܗ ܥܠ ܠܥܙܪ. ܐܝܢܐ ܡܝܬ ܠܗ ܘܩܝܡ ܠܗ ܡܢ ܓܘ ܕܡܝ̈ܬܐ، ܩܕ ܐܚܢܢ ܒܫܡܗ ܩܕܝܫܐ، ܐܝܟ ܕܐܡܝܪܝ، ܐܚܢܢ ܠܐ ܝܘܚ ܡܝܬܢ̈ܐ، ܐܚܢܢ ܝܘܚ ܕܡܟܢ̈ܐ. راقدين. ܚܕܟܡܐ ܐܢܫ̈ܐ sleep ܥܒܕܝ، ܝܕܡܟܝ. ܐܚܢܢ ܒܝܫܘܥ ܗܕܟ ܝܘܚ. ܡܪܢ ܠܐ ܐܬܐ ܠܗ ܠܕܐܗܐ ܥܠܡܐ ܩܕ ܒܛܠ ܠܗ ܡܘܬܐ. ܠܐ. ܐܠܐ ܒܓܢܗ ܥܒܪܗ ܠܡܘܬܐ. ܒܓܢܗ. ܟܕ ܗܘ ܩܕܝܫܐ ܝܗܘܐ، ܒܪܘܢܐ ܕܐܠܗܐ ܝܗܘܐ، ܘܐܢܐ ܚܛܝܐ ܝܘܢ. ܐܢܐ ܐܢ ܡܝܬܢ ܣܒܒ ܚܛܝܐ ܝܘܢ، ܒܬ ܡܝܬܢ. ܗܝ ܚܛܝܬܐ ܕܝܢ ܫܩܝܠܗ ܡܢ ܒܒܝ ܘܡܢ ܝܡܝ. ܕܐܡܝܪܗ ܕܘܝܕ ܒܚܛܝܬܐ ܩܡ ܒܛܢܐ ܠܝ ܝܡܝ. ܗܝ ܚܛܝܬܐ ܕܫܩܝܠܐ ܠܗ ܡܢ ܐܕܡ ܩܕܡܝܐ، ܐܚܢܢ ܚܛܝ̈ܐ ܝܘܚ ܡܘܚܒ̈ܝ. ܐܝܢܐ ܡܫܝܚܐ ܕܠܐ ܠܟܐ ܝܗܘܐ ܘܕܠܐ ܠܘܡܐ ܝܗܘܐ. ܐܝܢܐ ܥܒܪܗ ܠܡܘܬܐ ܕܝܢ، ܩܕ ܡܘܬܐ ܕܝܢ ܫܝܦ ܠܗ ܬܚܘܬ ܐܩܠܗ، ܘܐܚܢܢ ܒܫܡܗ ܩܕܝܫܐ ܩܕ ܐܡܪܚ ܐܚܢܢ ܝܘܚ ܓܠܒܢ̈ܐ ܠܡܘܬܐ، ܐܚܢܢ ܝܘܚ ܩܝܡܢ̈ܐ ܡܢ ܓܘ ܕܡܝ̈ܬܐ ܒܫܡܐ ܕܝܫܘܥ ܢܨܪܝܐ. ܐܚܢܢ ܝܘܚ ܩܝܡܢ̈ܐ ܡܢ ܓܘ ܕܡܝ̈ܬܐ. ܘܗܘ ܡܢܢ ܟܐ ܓܘܓ. ܐܠܗܐ ܠܐ ܝܠܗ ܪܚܩܐ ܓܘ ܡܘܬܐ ܡܘܚܒ̈ܝ ܐܒܕ. ܝܠܗ ܩܘܪܒܐ. ܓܘ ܥܕܢܐ ܕܐܢܝ ܙܘܓܐ ܐܢܐ ܗܡܘܢܐ ܝܘܢ ܐܠܗܐ ܠܐ ܝܗܘܐ ܪܚܩܐ ܡܢܝܗܝ. ܝܗܘܐ ܡܢܝܗܝ. ܘܗܘ ܦܩܕ ܠܗ ܩܕ ܪܘܚܗ ܦܝܫܐ ܠܘܒܠܬܐ ܠܕܗܝ ܕܘܟܐ ܕܐܝܟ ܕܐܡܝܪܝ، ܗܝܟ ܥܕܢܐ ܐܚܢܢ ܗܕܝܐ ܠܐ ܝܘܚ ܒܚܙܝܐ ܐܝܢܐ ܒܬ ܚܙܚ ܠܗ. ܐܝܢܐ ܗܡܢܘܢ ܩܡ ܐܠܗܐ، ܟܠܘܟܘܢ ܒܟܐ ܠܘܟܘܢ، ܟܠܢ ܒܟܐ ܠܢ. ܗܡܢܘܢ ܩܡ ܐܠܗܐ، ܕܡܥܐ ܕܥܝܢܘܟܘܢ ܐܠܗܐ ܚܙܝܘ ܝܠܗ ܘܒܚܙܝܘ ܝܠܗ. ܣܒܒ ܒܐܡܪܐ ܝܠܗ ܩܐ ܕܝܢ ܓܘ ܟܬܒܐ ܩܕܝܫܐ ܡܙܡܘܪܐ ܕܕܘܝܕ، ܒܐܡܪܐ ܝܠܗ ܣܝܡ ܕܡܥܝ ܩܕܡܝܟ ܘܣܦܪܟ. ܒܐܡܪܐ ܝܠܗ ܡܬܒ ܠܗܘܢ ܝܐ ܡܪܝܐ ܕܡܥܐ ܕܥܝܢ̈ܝ ܕܝܘܟ، ܡܫܦܘܚܐ ܡܬܒ ܠܗܘܢ ܩܡ ܥܝܢ̈ܐ ܕܝܘܟ ܘܚܙܝ ܠܓܘܢܓܪܐ ܕܝܝ. ܫܒܘܩܘܢ ܠܗܘܢ ܕܡܥܐ ܕܝܘܟܘܢ ܕܥܝܢܘܟܘܢ ܡܛܝ ܠܟܣ ܝܫܘܥ ܢܨܪܝܐ، ܒܬ ܚܙܝ ܠܘܟܘܢ ܗܘ ܝܫܘܥ ܕܒܟܐ ܠܗ، ܒܬ ܚܙܝ ܠܗܘܢ ܕܡܥܐ ܕܥܝܢܘܟܘܢ، ܒܬ ܡܠܝ ܠܗ ܠܒܘܟܘܢ ܗܝ تعزية، ܒܬ ܡܠܝ ܠܗ ܠܒܘܟܘܢ ܗܝ ܚܕܘܬܐ، ܚܕܘܬܐ ܕܪܘܚܐ ܕܩܘܕܫܐ. ܦܫܝܡܐ ܝܬܘܢ ܘܦܫܝܡܐ ܝܘܚ ܡܘܚܒ̈ܝ، ܐܝܢܐ ܟܠܢ ܒܬ ܐܙܠܚ ܕܐܗܐ ܐܘܪܚܐ. ܕܘܝܕ ܡܠܟܐ ܨܘܠܐ ܠܗ ܒܘܬ ܒܪܘܢܗ. ܐܝܡܢ ܒܪܘܢܗ ܡܝܬ ܠܗ، ܩܡ ܠܗ ܐܟܠ ܠܗ ܘܫܬܐ ܠܗ، ܐܡܝܪܗ ܐܢܐ ܒܬ ܐܙܠܢ ܟܣ ܒܪܘܢܝ، ܐܝܢܐ ܒܪܘܢܝ ܟܣܠܝ ܠܐ ܐܬܐ. ܩܡ ܗܕܪܢ ܐܠܗܐ ܒܒܐ ܘܒܪܘܢܐ ܝܚܝܕܝܐ ܠܚܕ ܡܠܟܘܬܐ ܐܒܕܝܢܝܬܐ ܕܚܫܐ ܬܡܐ ܠܝܬܢ ܘܠܐ ܬܙܝ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܚܘܒܐ ܠܐ ܡܟܡܝ ܠܗ ܡܘܬܐ. ܡܘܬܐ ܟܐ ܦܪܫ ܠܗ ܦܓܪܐ، ܪܘܚܐ ܘܦܓܪܐ ܦܪܫܝ ܡܢ ܐܘܚܕܕܐ. ܐܝܢܐ ܗܝܟ ܥܕܢܐ ܠܐ ܫܒܩ ܠܢ ܩܕ ܐܚܢܢ ܡܢ ܚܘܒܐ ܕܐܠܗܐ ܦܪܫܚ. ܐܝܟ ܒܐܡܪܐ ܝܠܗ ܩܐ ܕܝܢ ܦܘܠܘܣ ܫܠܝܚܐ، ܒܐܡܪܐ ܝܠܗ ܠܐ ܡܘܬܐ ܘܠܐ ܚܝ̈ܐ ܘܠܐ ܚܕ ܡܢܕܝ ܓܘ ܒܪܝܬܐ ܡܨܝ ܕܦܪܫܝ ܠܢ ܡܢ ܚܘܒܐ ܕܐܠܗܐ ܒܝܫܘܥ ܡܫܝܚܐ ܡܪܢ، ربنا. ܗܝܟ ܥܕܢܐ، محبة الله في المسيح يسوع ربنا. ܗܝܟ ܥܕܢܐ ܐܢ ܡܘܬܐ ܘܐܢ ܩܛܠܐ ܘܐܢ ܓܘܢܓܪܐ، ܐܝܟ ܟܠ ܣܗܕ̈ܐ ܘܩܕܝܫ̈ܐ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܐܢܐ ܒܣܡܝ ܝܠܗ، ܐܢܐ ܗܕܝܐ ܒܥܝܢ ܡܝܬܢ. ܗܕܝܐ ܒܥܝܢ ܡܝܬܢ. ܩܡܘܕܝ ܦܘܠܘܣ ܒܐܡܪܐ ܕܐܗܐ ܡܢܕܝ؟ ܣܒܒ ܒܐܡܪܐ ܝܠܗ ܣܒܒ ܐܢܐ ܒܝܕܥܝܐ ܝܘܢ ܒܡܢܝ ܝܘܢ ܗܘܡܢܐ. ܐܢܐ ܒܝܕܥܝܐ ܝܘܢ ܒܡܢܝ ܝܘܢ ܗܘܡܢܐ. ܐܢܐ ܗܡܘܢܐ ܝܘܢ ܩܕ ܓܝܡܣ ܘܡܪܢܝܬܐ ܒܝܕܥܝܐ ܝܗܘܐ ܒܡܢܝ ܝܗܘܐ ܗܘܡܢܐ. ܘܚܕܝܐ ܝܗܘܐ ܐܘܦ ܐܢ ܪܘܚܗ ܦܪܝܫ ܠܗ ܡܢ ܦܓܪܗ، ܐܝܢܐ ܒܝܕܥܝܐ ܝܗܘܐ ܒܡܢܝ ܝܢܐ ܗܘܡܢܐ ܩܕ ܐܙܠܝ ܠܕܗܘ ܫܘܦܐ ܕܟܠ ܣܗܕ̈ܐ ܘܩܕܝܫ̈ܐ ܕܚܫ ܠܗܘܢ ܬܡܐ. ܐܘܐ ܝܠܗ إيمان ܚܕ ܐܢܫܐ ܕܗܘܐ ܠܗ ܡܗܘܡܢܐ، ܕܗܘܐ مؤمن. ܩܐ ܒܘܬ ܕܐܗܐ، ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܡܪܢ ܒܟܐ ܠܗ ܐܝܡܢ ܕܘܣܬܗ ܠܥܙܪ ܡܝܬ ܠܗ. ܐܝܢܐ ܗܘ ܒܝܕܥܝܐ ܝܗܘܐ ܡܨܝ ܗܘܐ ܡܩܝܡ ܗܘܐ ܠܗ، ܗܪ ܒܬ ܩܡ ܡܩܝܡ ܠܗ. ܐܝܢܐ ܗܘ ܓܘܪܒ ܠܗ ܕܫܪܟ ܡܢܢ ܓܘ ܚܫܢ، ܣܒܒ ܐܝܟ ܕܐܡܝܪܝ ܠܐ ܐܡܝܪܗ ܦܘܫܘܢ ܚܠܢܐ، ܠܐ ܐܡܝܪܗ ܩܐ ܕܝܢ ܗܕܟܐ. ܐܠܐ ܒܟܐ ܠܗ ܡܢ ܡܪܬܐ ܘܡܢ ܠܥܙܪ. ܠܐ ܐܡܝܪܗ ܐܚܟܝ ܦܘܫܘܢ ܚܠܢܐ، ܐܠܐ ܒܟܐ ܠܗ، ܕܡܥܐ ܕܥܝܢܘܗܝ ܩܡ ܡܨܠܝ ܠܗܘܢ. ܣܒܒ ܕܘܣܬܗ ܕܝܗܘܐ ܡܝܬܐ ܘܓܘܓ ܠܗ ܡܢܗ. ܓܘܓ ܠܗ ܡܢܗ، ܡܢ ܕܡܪܬܐ، ܘܗܪ ܕܗܝ ܥܕܢܐ ܙܐ ܡܢ ܚܬܗ. ܩܐ ܒܘܬ ܕܐܗܐ ܡܫܝܚܐ ܝܠܗ ܛܥܝܢܐ ܠܕܪܥܢܢ ܡܘܚܒ̈ܝ ܓܘ ܥܕܢܐ ܕܚܫܢ. ܪܒܐ ܡܢܘܟܘܢ footprint، prints ܫܡܝܥܐ ܝܬܘܢ. ܚܕ ܡܢܕܝ، ܒܐܡܪܐ ܚܕ ܐܢܫܐ ܡܢ ܩܕܡ ܡܝܬ ܗܘܐ. ܟܐ ܚܙܝ ܠܗ ܚܕ ܝܘܡܐ ܓܘ ܚܠܡܗ، ܐܝܢܐ ܩܕ ܟܐ ܗܘܐ ܒܓܘܓܐ ܠܡܪܙܐ ܕܝܡܐ، ܘܟܐ ܚܙܝ ܗܘܐ ܫܘܦܐ ܕܬܪܝ ܐܩܠ̈ܐ، ܕܓܢܗ ܘܚܕ ܐܚܪܢܐ ܫܘܦܐ ܕܐܩܠܐ ܡܢܗ. ܟܐ ܚܕܝ ܗܘܐ ܪܒܐ ܣܒܒ ܝܕܥܝ ܗܘܐ ܩܕ ܡܫܝܚܐ ܝܗܘܐ ܡܢܗ ܓܘ ܚܕܘܝܬܗ. ܗܘܡܢܗ ܗܘܐ، ܗܘ ܐܢܫܐ ܝܗܘܐ ܟܪܣܛܝܢܐ، he was a Christian. ܚܕ ܝܘܡܐ ܐܬܐ ܠܗ ܗܘ ܐܢܫܐ ܥܒܪܗ ܓܘ ܚܫܐ ܪܒܐ ܓܘܪܐ، ܓܘܢܓܪ̈ܐ ܘܡܘܬܐ ܘܥܓܙܝܬ̈ܐ ܘمصاعب ܘmiseries. ܫܘܪܐ ܠܗ ܒܚܙܝܐ ܒܓܘܓܐ ܠܚܙܐ، ܐܝܢܐ ܒܚܙܝܐ ܝܠܗ ܐܚܟܝ ܫܘܦܐ ܕܬܪܝ ܐܩܠ̈ܐ. ܐܡܝܪܗ ܩܐ ܡܪܢ: ܠܐ ܐܢܬ ܝܐ ܡܪܝܐ ܐܡܝܪܘܟ ܩܐ ܕܝܝ ܐܢ ܣܓܕܬ ܠܝ ܘܐܢ ܗܡܢܬ ܒܝܝ ܐܢܐ ܒܬ ܗܘܢ ܗܝܪܢܐ ܩܐ ܕܝܘܟ؟ ܩܡܘܕܝ ܗܕܝܐ ܐܢܐ ܓܘ ܚܫܐ ܕܝܝ ܐܢܬ ܠܐ ܗܘܐ ܠܘܟ ܡܢܝ؟ ܠܐ ܩܡ ܗܝܪܬ ܠܝ؟ ممكن ܒܬ ܒܩܪܚ ܠܗ ܐܗܐ ܒܘܩܪܐ ܟܠܢ، ܩܡܘܕܝ ܐܚܢܢ ܓܘ ܕܐܗܐ ܥܕܢܐ ܕܚܫܐ ممكن ܐܢ ܗܘܚ ܚܕܟܡܐ ܐܢܫ̈ܐ ܕܐܝܬ ܗܘܚ skepticals، ܗܘܚ ܓܘ شكوك، ܩܡܘ ܡܪܝܐ ܠܝܬ ܡܢܢ؟ ܐܝܢܐ ܡܪܝܐ ܓܘܘܒ ܠܗ ܩܐ ܕܗܘ ܐܢܫܐ ܘܩܐ ܕܝܢ ܙܐ ܓܘܘܒܐ ܝܠܗ. ܐܡܝܪܗ: ܝܐ ܦܠܢ، ܗܝ ܥܕܢܐ ܕܚܙܐ ܠܘܟ ܐܢܬ ܫܘܦܐ ܕܬܪܝ ܐܩܠ̈ܐ ܐܚܟܝ ܝܗܘܐ، ܐܢܬ ܐܝܬ ܗܘܐ ܓܘ ܚܫܐ ܓܘ ܐܢ ܓܘܢܓܪܐ، ܗܝ ܥܕܢܐ ܕܟܘܪ ܩܕ ܐܢܐ ܝܘܢ ܗܘܐ ܛܥܝܢܘܟ ܥܠ ܕܪܥܢܢܝ. ܓܘ ܚܫܐ ܕܝܘܟ ܐܢܐ ܝܘܢ ܗܘܐ ܛܥܝܢܘܟ ܥܠ ܕܪܥܢܢܝ. ܓܘ ܚܫܐ ܕܝܘܟܘܢ، ܕܒܝܬܘܬܘܟܘܢ، ܬܪܘܢܬܘܟܘܢ، ܡܫܝܚܐ ܛܥܝܢܘܟܘܢ ܝܠܗ ܕܪܥܢܢܗ. ܠܐ ܡܢܫܝܬܘܢ ܝܠܗ ܚܘܒܐ ܕܡܪܢ ܣܒܒ ܛܥܝܢܘܟܘܢ ܝܠܗ ܗܕܝܐ ܘܟܠܗ ܚܫܘܟܘܢ ܗܘ ܒܬ ܛܥܢ ܠܗ. ܐܢܐ ܩܘܕܡܐ ܒܬ ܕܥܪܢ ܠܒܝܬܝ. ܒܬ ܫܒܩܝ ܠܘܟܘܢ ܐܢܫ̈ܐ ܟܠܗ ܒܬ ܕܥܪܝ ܠܒܬܝܗܝ. ܐܝܢܐ ܕܟܘܪܘܢ ܚܕ ܠܐ ܫܒܩ ܠܘܟܘܢ، ܕܝܠܗ ܡܫܝܚܐ ܒܓܢܗ، ܗܘ ܝܠܗ ܥܡܘܟܘܢ. ܒܘܬ ܕܐܗܐ ܡܘܚܒ̈ܝ، ܚܘܒܐ ܕܐܠܗܐ ܟܐ ܟܠܐ ܗܡܫܐ ܡܢܢ ܘܒܬ ܦܐܫ ܡܢܢ. ܩܕ ܚܬܡܢ ܗܡܙܡܬܝ، ܡܠܦܢ̈ܐ ܕܥܕܬܐ ܕܡܕܢܚܐ، ܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ، ܐܝܟ ܡܪܝ ܐܦܪܝܡ ܪܒܐ، ܒܐܡܪܐ ܝܠܗ: ܐܝܡܢ ܕܡܪܝܡ ܒܟܐ ܠܗ ܚܬܐ ܕܠܥܙܪ، ܐܘܦ ܡܫܝܚܐ ܒܟܐ ܠܗ ܡܢܗ. ܣܒܒ ܚܘܒܐ ܕܡܫܝܚܐ ܠܐ ܫܒܩ ܠܗ ܩܕ ܫܬܩ ܗܘܐ ܓܘ ܕܗܝ ܥܕܢܐ ܕܓܘܢܓܪܐ ܕܡܪܬܐ ܘܕܡܪܝܡ. ܚܘܒܐ ܕܐܠܗܐ. ܐܠܗܐ ܒܐܡܪܐ ܝܠܗ ܟܐ ܥܓܙ ܡܢܢ ܒܚܘܒܐ، بمحبة، ܗܘ love ܕܝܗ. ܘܥܠܠ ܝܠܗ ܡܢ ܟܠ ܡܢܕܝ ܗܘ ܚܘܒܐ. ܘܗܝ محبة، ܗܘ ܚܘܒܐ، ܕܗܝܟ ܥܕܢܐ ܠܐ ܫܒܩ ܚܫܐ، ܐܠܐ ܟܐ ܥܒܪܐ ܓܘ ܚܫܐ ܘܟܐ ܫܩܠܐ ܠܗ، ܛܥܢܐ ܠܗ، ܐܝܟ ܕܐܡܝܪܝ، ܐܝܟ ܕܗܘ ܐܢܫܐ ܕܝܗܘܐ ܡܫܝܚܐ ܛܥܝܢܗ ܥܠ ܐܝܕܬܗ. ܝܘܚܢܢ ܦܘܡܐ ܕܕܗܒܐ، القديس يوحنا ذهبي الفم، ܒܐܡܪܐ ܝܠܗ ܐܠܗܐ ܠܐ ܡܟܠܝ ܠܗܘܢ ܓܘܪ̈ܒܐ، ܒܬ ܐܬܝ ܓܘܪ̈ܒܐ ܥܠܢ، ܡܪܥܐ ܝܢܐ، ܥܓܙܝܬ̈ܐ ܝܢܐ، ܚܫܐ ܝܢܐ، ܡܘܬܐ، ܒܬ ܐܬܝ. ܐܝܢܐ ܒܐܡܪܐ ܟܐ ܝܗܒܠ ܚܝܠܐ، ܟܐ ܝܗܒܠ ܚܝܠܐ ܩܕ ܛܥܢܚ ܠܗ ܗܘ ܚܫܐ. ܟܠܢ ܐܚܢܢ ܥܒܝܪܚ ܓܘ ܡܘܬܐ، ܡܢ ܒܝܬܘܬܐ، ܡܢ ܐܒܗ̈ܢ، ܐܚܘܢܘ̈ܬܢ، ܒܒܢ، ܝܡܢ، ܟܠܗ ܡܝܬܐ ܝܢܐ. ܓܘ ܕܗܘ ܝܘܡܐ ܪܒܐ ܝܘܚ ܥܓܙܐ. ܐܝܢܐ ܗܕܝܐ ܫܟܘܪܐ ܝܘܚ ܐܠܘܟ ܝܐ ܡܪܝܐ، ܒܐܡܪܐ ܝܘܚ ܡܓܕ ܝܗܒܬ ܚܝܠܐ. ܝܗܒܠ ܚܝܠܐ ܡܪܝܐ ܩܕ ܐܚܢܢ ܡܨܚ ܓܘ ܓܘܢܓܪܢ ܗܝܪܢ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܝܘܚܢܢ ܦܘܡܐ ܕܕܗܒܐ، ܐܠܗܐ ܓܘ ܥܕܢܐ ܕܚܫܢ ܟܐ ܕܒܩ ܒܐܝܕܢ، ܓܘ ܕܐܢܝ ܓܘܢܓܪ̈ܐ ܟܐ ܗܘܐ ܒܦܠܓܢ، ܟܐ ܕܒܩ ܒܐܝܕܢ ܘܟܐ ܗܝܪܢ. ܗܪ ܒܕܗܝ ܥܕܢܐ ܙܐ ܐܘܓܣܛܝܢܘܣ ܩܕܝܫܐ ܒܐܡܪܐ ܝܠܗ: ܕܡܥ̈ܐ ܕܥܝܢܘܟ ܝܢܐ ܨܠܘ̈ܬܘܟ، ܐܝܡܢ ܕܐܢܬ ܠܐ ܡܨܬ ܗܡܙܡܬ. ܟܐ ܟܠܐ ܦܘܡܐ، ܟܐ ܒܟܚ، ܟܐ ܒܟܚ، ܒܟܚ. ܒܐܡܪܐ ܝܠܗ ܐܘܦܢ ܕܡܥ̈ܐ ܕܥܝܢܘܟ ܝܢܐ ܨܠܘ̈ܬܐ ܕܝܘܟ ܘܐܠܗܐ ܟܐ ܚܙܐ ܠܗܘܢ ܘܟܐ ܫܡܥ ܠܗܘܢ. ܩܐ ܒܘܬ ܕܐܗܐ ܐܠܗܐ ܟܐ ܫܡܥ ܨܠܘܬܐ ܕܫܬܝܩܘܬܐ ܘܕܒܟܝܐ. ܐܝܡܢ ܕܦܘܡܐ ܟܠܐ ܡܢ ܗܡܙܡܬܐ، ܗܝ ܥܕܢܐ ܕܡܥ̈ܐ ܕܥܝܢ̈ܐ ܫܪܝ ܗܡܙܘܡܐ. ܚܕ ܡܢ فلاسفة، ܕܝܬܪܝܫ ܒܘܢܗܘܦܪ ܫܡܗ ܝܗܘܐ، ܒܐܡܪܐ ܝܠܗ ܐܠܗܐ ܠܐ ܐܚܟܝ ܦܪܩ ܠܢ ܡܢ ܓܘܢܓܪܐ، ܡܢ ألم، ܝܢ ܟܐܒܐ، ܝܢ pain، ܐܠܐ ܟܐ ܗܘܐ ܡܢܢ ܗܠ ܦܪܩܬܐ. ܘܐܚܢܢ ܠܐ ܦܠܛܚ ܒܢܘܫܢ ܐܠܐ ܓܘ ܥܓܙܬܐ، ܓܘ ܓܘܢܓܪܐ، ܐܠܐ ܗܘ ܟܐ ܗܘܐ ܕܒܝܩܐ ܒܐܝܕܢ. ܩܐ ܒܘܬ ܕܐܗܐ ܡܩܘܝܘܢ ܠܒܘ̈ܬܘܟܘܢ، ܟܠܘܟܘܢ ܒܝܬܘܬܐ ܕJames ܘܕܡܪܢܝܬܐ ܘܕܥܢܝܕ̈ܐ ܐܚܪ̈ܢܐ ܙܐ ܕܡܘܕܟܪܐ ܠܢ ܐܠܢ ܠܐܟܐ. ܣܒܒ ܐܠܗܐ ܝܠܗ ܐܠܗܐ ܕܝܗܒܠܬܐ ܕܠܒܐ ܓܘ ܥܝܩܘܝܬܢ، ܐܝܟ ܕܒܐܡܪܐ ܝܠܗ ܦܘܠܘܣ ܫܠܝܚܐ. ܡܪܝܐ ܗܘܐ ܗܝܪܢܘܟܘܢ، ܡܪܝܐ ܒܬ ܗܘܐ ܣܢܕܢܘܟܘܢ، ܡܪܝܐ ܒܬ ܚܡܝ ܠܘܟܘܢ، ܣܒܒ ܐܗܐ ܡܢܕܝ ܕܒܐܡܪܐ ܝܘܢ، ܗܘܝܡܘܢ ܚܬܪܓܡ ܡܘܚܒ̈ܝ، ܩܕ ܝܠܗ ܡܢ ܢܣܝܢܐ ܕܗܘܝܐ ܝܠܗ ܡܢ ܟܡܐ ܫܢ̈ܐ ܓܘ ܡܘܬܐ ܘܓܘ ܚܫܐ ܘܓܘ ܓܘܢܓܪ̈ܐ. ܐܠܗܐ ܠܐ ܝܠܗ ܫܒܝܩܢ ܘܐܠܗܐ ܠܐ ܫܒܩ ܠܢ. ܐܡܝܢ.